ܚܙܝܬܘܢ، ܗܘܝܬܘܢ ܒܣܝܡ̈ܐ ܪܒܐ ܠܐܬܝܬܘܟܘܢ، ܘܗܘܝ ܒܣܝܡܐ ܪܒܐ ܕܝܘܝܕ ܘܟܠܗ ܡܪ̈ܝܙܢܐ ܕܐܗܐ ܚܘܪܙܐ ܫܦܝܪܐ ܕܝܗܒܠ ܠܗܘܢ ܦܪܣܬ ܩܐܠܝ ܫܪܝܟܢ ܓܘ ܕܐܗܐ ܝܘܡܐ ܒܪܝܟܐ ܘܓܢܒܪܐ. ܚܝܬܘܢ ܓܢܘܟܘܢ ܘܦܘܫܘܢ ܒܫܝܢܐ. ܘܚܝܐ ܓܢܐ ܕܝܟܝ ܣܘܢܝܐ، ܙܡܪܬܐ ܡܘܚܒܬܐ، ܚܝܐ ܓܢܟܝ، ܙܡܪܬܐ ܐܬܘܪܝܬܐ. ܛܠܒ ܡܢܕܪܫ ܕܐܢ ܙܡܪ̈ܝܬܐ، ܠܐ ܡܢܫܝܬܘܢ ܕܐܟܝ ܐܡܪܝ ܩܐ ܕܝܘܟܘܢ، ܩܐ ܣܥܬ 9 ܟܠܘܟܘܢ ܠܐ ܡܢܫܝܬܘܢ، ܝܠܗ ܚܕ fireworks ܪܒܐ ܪܒܐ ܚܝܠܢܐ ܘܣܘܕܢܐ، ܐܝܬܠܝ ܗܝܒܝ ܕܐܟܝ ܕܝܬܘܢ ܡܢܗ. ܒܥܝܢ ܚܕܟܡܐ ܚܒܪ̈ܢܐ ܐܡܪܢ ܩܐ ܕܝܘܟܘܢ ܩܕܡ ܫܪܝܬܘܢ ܢܝܚܐ ܢܝܚܐ ܒܕܒܩܐ ܫܘܦܢܘܟܘܢ. ܐܚܟܝ ܡܢܕܪܫ ܦܝܫܠܝ ܡܘܕܝܐ ܩܕ ܓܘ ܕܐܗܐ ܝܘܡܐ ܚܕ ܫܡܐ ܦܝܫܠܝ ܗܘܐ ܩܐ ܕܝܝ ܬܚܘܬ ܫܡܐ ܕMiss ܐܘܪܝܢܐ. ܩܕ ܐܘܦ ܐܝܢܝ ܝܠܗ ܒܝܬ ܝܠܕܐ ܕܝܗ، ܐܘܪܝܢܐ ܒܝܬ ܝܠܕܐ ܚܕ ܒܪܝܟܐ، ܘܒܚܝܠܐ ܕܐܠܗܐ ܗܡܫܐ ܗܘܝܐ ܚܕܝܬܐ ܓܘ ܕܐܗܐ ܝܘܡܐ ܬܫܥܝܬܢܝܐ 1 ܒܢܝܣܢ ܪܫܝܬܐ ܕܐܬܘܪ̈ܝܐ. ܙܡܪ̈ܢ ܘܙܡܪ̈ܝܬܢ، ܚܝܐ ܓܢܘܟܘܢ ܟܠܘܟܘܢ، ܥܒܕ ܠܘܟܘܢ ܚܕ ܫܘܠܐ ܪܒܐ ܓܢܒܪܐ. ܘܗܠܐ ܐܝܬܠܢ ܙܡܪ̈ܐ ܐܚܪ̈ܢܐ ܡܙܡܪܝ، ܐܝܢܐ ܐܡܪܢ ܠܘܟܘܢ، ܗܕܝܐ ܐܢ ܐܙܠܝܬܘܢ ܩܐ fireworks ܘܕܥܪܝܬܘܢ ܠܐܟܐ، ܣܒܒ ܐܝܬܠܢ ܬܠܬܐ ܙܡܪ̈ܐ ܒܬ ܐܣܩܝ ܒܬ ܙܡܪܝ ܙܡܪ̈ܝܬܐ ܐܘܡܬܢܝ̈ܐ. ܠܐ ܐܚܟܝ ܪܩܕܚ ܘܫܘܪܚ ܘܐܙܠܚ، ܐܝܢܐ ܓܪܓ ܟܠܚ ܒܒܝܕܓܐ، ܐܢ ܙܡܪ̈ܝܬܐ ܣܘܕܢ̈ܐ ܫܡܥܚ ܠܗܘܢ، ܬܝܡܢ ܚܕ ܓܕܝܕܐ، ܡܢܕܪܫ ܒܬ ܕܥܪܚ ܚܕ ܓܗܐ ܐܚܪܬܐ ܠܙܡܪ̈ܢ، ܡܢ ܣܒܒ ܗܠ ܣܥܬ 10 ܠܐܟܐ ܒܬ ܗܘܚ ܡܒܣܘܡܐ ܘܡܥܒܘܪܚ ܚܕ ܥܕܢܐ ܪܒܐ ܒܣܝܡܬܐ، ܩܕ ܗܘܐ ܚܕ ܝܘܡܐ ܬܫܥܝܬܢܝܐ ܕܡܓܕ ܓܘ ܚܝܘܬܐ ܕܐܘܡܬܐ ܐܬܘܪܝܬܐ ܚܝܐ ܒܐܘܣܬܪܠܝܐ، ܘܕܘܢܝܐ ܕܐܬܘܪܝܘܬܐ ܒܐܘܪܚܐ ܕinternet ܕܝܠܗ ܒܚܙܝܐ، ܩܕ ܚܙܐ ܟܡܐ ܓܢܒܪ̈ܐ ܝܢܐ ܐܬܘܪ̈ܝܐ ܕܐܘܣܬܪܠܝܐ. ܗܪ ܒܗܝ ܥܕܢܬܐ ܒܥܝܢ ܡܕܥܢ ܩܐ ܕܝܘܟܘܢ ܩܕ ܠܐ ܡܢܫܝܬܘܢ ܐܚܢܢ ܫܢܬ ܩܐ ܫܢܬ، ܝܥܢܝ ܟܠ ܫܢܬܐ ܕܝܠܗ ܒܐܬܝܐ، ܓܪܘܒܐ ܝܘܚ ܡܢܕܝܢ̈ܐ ܚܕܬܐ ܥܒܕܚ، ܓܪܘܒܐ ܝܘܚ ܩܕ ܒܘܫ ܚܘܪܙܢ ܒܣܝܡܐ ܘܣܘܕܢܐ ܥܒܕܚ ܠܗ ܩܐ ܒܘܣܡܐ ܕܝܘܟܘܢ. ܐܝܢܐ ܕܐܟܝ ܡܘܕܥ ܠܝ ܩܐ ܕܝܘܟܘܢ، ܐܒܗ̈ܬܢ ܚܝܐ ܕܒܝܚܐ ܝܢܐ ܩܐ ܕܝܢ ܩܕ ܐܚܢܢ ܐܕܝܘܡ ܝܘܚ ܓܘ ܕܐܗܐ ܐܬܪܐ ܕܐܘܣܬܪܠܝܐ ܒܪܝܟܐ، ܚܕܝܐ ܘܦܨܝܚܐ، ܐܣܪ، ܐܝܢܐ ܓܪܓ ܠܐ ܡܢܫܝܚ ܠܗܘܢ ܒܢܘܢ̈ܐ ܘܒܢܬ̈ܐ ܕܐܘܡܬܢ ܐܬܘܪܝܬܐ ܓܘ ܡܕܢܚܐ. ܣܒܒ ܟܠ ܥܕܢܐ ܕܐܚܢܢ ܒܬܟܪܐ ܝܘܚ، ܗܝܘܪܐ ܝܘܚ، ܒܣܢܕܐ ܝܘܚ، ܒܫܩܠܐ ܝܘܚ ܚܝܠܐ. ܘܐܘܦ ܡܪܝܐ ܐܠܗܐ ܒܬ ܗܘܐ ܡܢܢ، ܘܡܪܝܐ ܐܠܗܐ ܒܬ ܗܝܪ ܠܘܟܘܢ ܟܠܘܟܘܢ ܘܒܬ ܢܛܪ ܠܘܟܘܢ ܘܒܬ ܢܛܪ ܠܗܘܢ ܐܢܝ ܝܠܕ̈ܐ ܙܥܘܪ̈ܐ ܕܝܘܟܘܢ ܕܝܬܘܢ ܡܒܝܢܐ ܒܩܝܡܐ ܓܘ ܚܕ ܝܘܡܐ ܐܘܡܬܢܝܐ ܫܦܝܪܐ، ܒܬ ܢܛܪ ܠܗܘܢ، ܒܬ ܡܩܝܡ ܠܗܘܢ ܕܡܓܕ ܚܕܟܡܐ ܝܠܕ̈ܐ ܓܢܒܪ̈ܐ ܩܐ ܕܐܗܐ ܐܘܡܬܐ ܐܬܘܪܝܬܐ. ܩܕܡ ܕܗܢܐ ܗܝܪ̈ܝܬܐ ܐܝܡܢ ܐܡܪܐ ܝܘܚ ܕܡܓܕ ܐܢܢܩܝܬܐ ܝܠܗ ܕܟܠܢ ܗܝܪܚ ܣܢܕܚ. ܚܙܝܡܘܢ ܟܠܢ ܝܘܚ ܐܬܝܐ ܡܢ ܡܕܢܚܐ، ܡܢ ܐܬܪ̈ܘܬܐ ܕܐܒܗ̈ܬܐ، ܐܢ ܕܝܘܚ ܡܢ ܥܝܪܩ، ܐܢ ܕܝܘܚ ܡܢ ܣܘܪܝܐ، ܐܢ ܕܝܘܚ ܡܢ ܐܝܪܢ، ܐܢ ܕܝܘܚ ܡܢ ܬܘܪܟܝܐ، ܘܒܟܠ ܠܥܙܐ ܕܗܘܡܙܡܐ ܝܘܚ، ܠܥܙܐ ܡܕܢܚܝܐ، ܠܥܙܐ ܡܥܪܒܝܐ، ܐܚܢܢ ܩܬܢ ܟܠ ܝܕܥ ܠܗ ܓܢܗ ܝܠܗ ܡܢ ܕܐܗܐ ܐܘܡܬܐ، ܗܡܙܘܡܐ ܝܠܗ ܐܗܐ ܠܫܢܐ، ܘܝܠܗ ܡܢ ܕܐܗܐ ܬܫܥܝܬܐ، ܘܝܠܗ ܡܢ ܕܐܗܐ ܐܪܥܐ، ܝܠܗ ܩܬܢ ܚܕ. ܠܐ ܡܬܚ ܬܦܘܬ ܒܗܝܡܢܘܬܐ ܐܝܟܐ ܝܠܗ، ܝܢ ܡܘܕܝ ܠܥܙܐ ܗܡܙܘܡܐ ܝܠܗ، ܝܢ ܡܢ ܡܘܕܝ ܡܬܐ ܝܠܗ، ܐܢ ܕܝܠܗ ܡܢ ܐܪܥܐ ܕܐܬܘܪ ܩܕܝܫܬܐ، ܝܠܗ ܒܪܘܢܐ ܘܒܪܬܐ ܕܐܗܐ ܐܘܡܬܐ ܐܬܘܪܝܬܐ. ܘܗܡܙܘܡܐ ܝܘܚ ܚܕ ܠܫܢܐ، ܒܣ ܐܚܢܢ ܟܠܢ ܝܘܚ ܡܢ ܐܘܕܠܐ. ܠܐ ܦܪܫܝ ܠܢ ܘܠܐ ܕܪܝ ܦܘܠܓܐ ܒܝܠܢ، ܘܡܠܬܐ ܝܢ ܚܘܟܡܐ ܝܢ ܓܒܢܐ ܕܓܪܒܝ ܨܦܝ ܠܗ ܐܗܐ ܡܠܬ، ܓܪܓ ܐܚܢܢ ܟܠܚ ܥܡ ܐܘܕܠܐ ܚܕ ܡܚܠܐ ܬܫܥܝܬܐ ܕܐܒܗ̈ܬܢ ܓܢܒܪܬܐ، ܘܗܘܚ ܟܠܢ ܙܝܘܚܐ ܥܡ ܐܘܕܠܐ. ܒܥܝܢ ܡܕܥܢ ܠܘܟܘܢ ܐܦܢ ܐܚܢܢ ܠܐܟܐ ܓܘ ܐܘܣܬܪܠܝܐ، ܐܝܢܐ ܠܒܢ ܝܠܗ ܓܘ ܡܕܢܚܐ، ܠܒܢ ܝܠܗ ܓܘ ܕܐܢܝ ܕܝܢܐ ܓܘ ܐܚܘܠܬ ܕܟܢܥܝܘܬܐ ܠܐ ܒܣܡܬܐ، ܘܦܠܚܐ ܝܘܚ ܩܬܝܗܝ ܩܕ ܦܝܫܝ ܢܛܝܪ̈ܐ، ܩܕ ܦܝܫܝ ܚܘܡܝ̈ܐ، ܩܕ ܦܝܫܝ ܡܓܕ ܡܘܟܘܟܐ ܘܡܡܛܝܐ ܠܕܐܝ ܕܘܟܬܐ ܕܒܥܝ. ܐܝܢܐ ܡܨܝܬܢ ܐܚܟܝ ܝܠܗ، ܐܢ ܣܢܕܬܐ ܫܩܠܚ ܡܢܘܟܘܢ، ܗܡ ܢܥܠܝ ܡܨܚ ܒܙܘܕܐ ܐܙܠܚ ܠܩܕܡܐ. ܐܚܟܝ ܐܢܐ ܒܬ ܡܕܪܣܢ ܢܝܚܐ ܢܝܚܐ ܚܕܟܡܐ ܙܡܪ̈ܝܬܐ ܐܘܡܬܢܝ̈ܐ ܒܬ ܡܬܚ ܠܗܘܢ ܩܐ ܕܐܢ fireworks، ܘܚܪܬܐ ܟܠܘܟܘܢ ܩܕ ܡܢܕܪܫ ܚܕܟܡܐ ܕܐܝܠܢ ܙܡܪ̈ܝܬܐ ܘܡܪܡܬܐ ܕܡܝܕܩܐ. ܐܝܓܗ ܐܚܟܝ ܒܥܝܢ ܚܕܟܡܐ ܕܪܣܢ ܙܡܪ̈ܝܬܐ ܘܚܕܟܡܐ ܚܒܪ̈ܢܐ ܒܬ ܐܡܪܢ ܠܗܘܢ ܩܐ ܕܝܘܟܘܢ، ܘܚܪܬܐ ܡܢܕܪܫ ܚܕܐ ܓܗܐ ܐܚܪܬܐ ܒܥܝܢ ܗܘܝܬܘܢ ܡܒܣܘܡܐ ܘܡܥܒܘܪܐ ܥܕܢܐ ܪܒܐ ܒܣܝܡܬܐ. ܒܚܙܝܐ ܝܘܢ ܚܫܒܐ ܠܝ ܥܕܢܐ ܕܙܡܪܬܐ ܨܦܝܝ ܒܙܡܪܐ ܝܗܘܐ، ܒܚܙܝܐ ܝܘܢ ܙܥܘܪ̈ܐ ܟܡܐ ܚܕܝܐ ܝܢܐ ܓܘ ܕܐܢܝ ܛܘܠܝܬ̈ܐ. ܒܚܙܝܐ ܝܘܢ ܝܡܬ̈ܐ ܓܘܪ̈ܐ ܘܙܥܘܪ̈ܐ ܒܫܢ̈ܐ ܟܡܐ ܚܕܝܐ ܝܢܐ ܓܘ ܕܐܗܐ ܝܘܡܐ. ܒܚܙܝܐ ܝܘܢ ܥܠܝܡܘܬܐ، ܝܠ̈ܐ ܘܒܢܬ̈ܐ، ܓܘܢܩ̈ܐ ܘܚܡܬ̈ܐ، ܟܠ ܚܕܝܐ ܘܦܨܝܚܐ ܡܘܕܠܐ. ܐܚܟܝ ܒܬ ܛܠܒܢ ܡܪܝܐ ܐܠܗܐ ܗܡܫܐ ܐܢܝ ܚܕܝܬ̈ܐ ܗܘܝ ܓܘܘܟܘܢ. ܗܡܫܐ ܕܟܪܝܬܘܢ ܐܗܐ ܝܘܡܐ ܝܠܗ ܪܒܐ ܐܢܢܩܝܐ ܕܗܘܚ ܓܘܗ. ܗܡܫܐ ܗܘܚ ܚܕܪ̈ܘܢܐ ܕܥܘܕܠܐ. ܗܡܫܐ ܗܘܚ ܗܡܙܘܡܐ ܐܘܐ ܠܫܢܐ. ܗܡܫܐ ܚܡܚ ܠܗ ܐܝܐ ܡܪܕܘܬܐ ܐܬܘܪܝܬܐ ܕܝܠܗ ܦܝܫܬܐ ܡܢ ܐܒܗ̈ܬܐ ܐܪ̈ܝܢܝ. ܐܦܢ ܐܚܢܢ ܓܪܘܒܐ ܝܢܐ ܬܠܩܝ ܠܢ، ܓܪܘܒܐ ܝܢܐ ܬܠܩܝ ܠܗ ܫܡܢ، ܓܪܘܒܐ ܝܢܐ ܫܝܦܝ ܠܗ ܐܗܐ ܐܝܬܘܬܐ ܓܢܒܪܬܐ ܐܬܘܪܝܬܐ. ܠܐ ܡܣܘܣ ܐܢܝ ܢܛܘܪ̈ܐ ܕܢܝܢܘܐ ܘܐܫܘܪ ܘܐܬܘܪ. ܐܝܢܐ ܠܐ ܡܨܝ. ܣܒܒ ܐܚܢܢ ܫܒܩܚ ܟܐܦ̈ܐ ܒܬ ܡܩܘܚܝ. ܟܐܦ̈ܐ ܒܚܦܪܐ ܝܢܐ ܦܠܛܐ ܝܠܗ ܫܡܐ ܐܬܘܪܝܐ، ܬܫܥܝܬܐ ܐܬܘܪܝܬܐ، ܐܗܐ ܐܪܥܐ ܕܡܢܝ ܝܠܗ. ܐܚܢܢ ܠܐ ܫܒܩܚ ܩܝܢܬܢ، ܕܐܙܠܚ ܠܩܕܡܐ، ܦܠܚܚ ܘܓܪܒܚ ܚܡܚ ܠܗ ܐܗܐ ܫܡܐ ܩܕܝܫܐ ܘܐܗܐ ܬܫܥܝܬܐ ܓܢܒܪܬܐ ܕ6763. ܐܗܐ ܝܠܗ ܩܝܡܬܐ ܕܡܪܢ ܝܫܘܥ ܡܫܝܚܐ، ܘܗܘܐ ܒܪܝܟܐ ܥܠܘܟܘܢ، ܩܕ ܬܡܠ ܕܘܪܐ ܝܗܘܐ ܥܐܕܐ، ܘܐܕܝܘܡ ܝܠܗ ܪܫ ܫܢܬܐ ܐܬܘܪܝܬܐ. ܝܐ ܒܢܘܢ̈ܐ ܘܒܢܬ̈ܐ ܕܐܘܡܬܐ ܐܬܘܪܝܬܐ، ܗܘܝܐ ܒܪܝܟܬܐ ܪܫ ܫܢܬܐ ܥܡ ܟܠܘܟܘܢ، ܘܥܐܕܐ ܕܡܪܢ ܝܫܘܥ ܡܫܝܚܐ ܗܘܐ ܒܪܝܟܐ ܥܠ ܟܠ ܒܝܬܘܬܐ ܐܬܘܪܝܬܐ، ܩܐ ܟܠ ܟܪܣܛܝܢܘܬܐ ܓܘ ܬܒܝܠ. ܣܒܒ ܐܚܢܢ ܗܡܫܐ ܗܘܝܚ ܨܦܝܝ، ܗܘܝܚ ܨܦܝܝ، ܠܐ ܡܬܚ ܬܦܘܬ. ܐܚܢܢ ܟܐ ܒܥܝܚ ܩܐ ܟܠ ܕܘܢܝܐ، ܐܝܢܐ ܕܘܢܝܐ ܕܘܙܘܬܐ ܓܪܓ ܒܥܝܐ ܠܢ، ܘܗܩܘܝܬ̈ܐ ܟܠܝܓ̈ܐ ܓܪܓ ܝܗܒܝ ܠܗܘܢ ܩܐ ܕܝܢ. ܐܝܢܐ ܗܕܟܐ ܒܬ ܗܘܚ ܢܛܘܪ̈ܐ ܩܬܘܟܘܢ، ܘܠܐ ܫܒܩܚ ܐܗܐ ܫܡܐ ܕܣܪܓܘܢ ܘܐܫܘܪ، ܠܡܣܘ ܘܢܝܢܘܐ ܘܣܪܓܘܢ ܘܢܝܢܘܐ، ܐܢܝ ܫܡܢ̈ܐ ܠܐ ܫܒܩܚ ܩܛܥܝ، ܗܪ ܗܕܟܐ ܒܬ ܗܘܝ ܝܗܒܠܐ ܡܢ ܝܠ̈ܐ ܩܐ ܝܠ̈ܐ، ܘܚܡܚ ܠܗܘܢ ܩܕ ܐܗܐ ܐܝܬܘܬܐ ܘܐܗܐ ܡܪܕܘܬܐ ܐܬܘܪܝܬܐ ܫܘܡܝܬܐ. ܠܒܢ ܪܒܐ ܡܠܝܐ ܝܠܗ، ܪܒܐ ܒܥܝܚ ܗܡܙܡܚ ܩܬܘܟܘܢ، ܐܝܢܐ ܒܐܡܪܐ ܝܘܢ ܗܝܡܢܘܬܐ ܪܒܐ ܓܘܪܬܐ، ܒܝܘܡܢ̈ܐ ܝܘܚ ܠܐܟܐ ܦܠܚܐ ܒܪܝܘܙܐ ܘܩܪܩܘܙܐ، ܐܚܟܝ ܩܕ ܐܚܬܘܢ ܐܬܝܬܘܢ ܠܐܟܐ، ܙܝܚܝܬܘܢ، ܐܟܠܝܬܘܢ، ܫܬܝܬܘܢ، ܘܡܒܣܡܝܬܘܢ، ܘܬܟܪܝܬܘܢ ܝܠܗ ܐܗܐ ܝܘܡܐ ܬܫܥܝܬܢܝܐ ܘܓܢܒܪܐ. ܩܐ ܒܘܬ ܗܕܟ ܒܥܝܢ ܗܕܟ ܐܚܪܝܐ ܡܒܣܡܝܬܘܢ ܘܡܥܒܪܝܬܘܢ ܥܕܢܐ ܒܣܝܡܬܐ. ܐܝܢܐ ܚܕ ܡܢܕܝ ܒܥܝܢ ܡܢܘܟܘܢ، ܠܐ ܡܢܫܝܬܘܢ ܐܝܬ ܒܢܘܢ̈ܐ ܓܢܒܪ̈ܐ ܕܐܢܝ ܐܒܗ̈ܬܐ ܚܝ̈ܐ ܡܘܬܒܐ ܠܗܘܢ ܩܕ ܐܚܢܢ ܐܕܝܘܡ ܝܘܚ ܚܝ̈ܐ. ܝܥܢܝ ܐܝܬ ܐܢܫ̈ܐ ܡܝ̈ܬܐ ܝܢܐ ܩܕ ܐܚܢܢ ܐܕܝܘܡ ܝܘܚ ܚܝ̈ܐ، ܘܐܗܐ ܫܡܐ ܝܠܗ ܚܝܐ، ܘܐܗܐ ܬܫܥܝܬܐ ܓܢܒܪܬܐ ܝܠܗ ܚܝܬܐ. ܟܕ ܝܢܐ ܡܪܝܘܙܐ ܣܒܒ ܣܥܬ 9 ܒܪܩܐ ܒܬ ܓܡܥܝ. Steve, I hope you are listening. You have to turn the lights off at 9 o'clock. Fireworks will start at 9 o'clock. Steve, wherever you are, don't forget to turn the lights off at 9 o'clock sharp. ܪܒܐ ܨܦܝܝ، ܐܝܬܠܢ ܢܛܘܪܐ ܠܐܟܐ ܐܘܢ ܓܪܓ ܡܨܦܝ ܠܗ ܒܪܩܐ ܩܕ fireworks ܫܪܝܐ. ܒܬ ܡܢܬܚ ܙܡܪ̈ܝܬܐ ܐܘܡܬܢܝ̈ܐ ܘfireworks ܒܬ ܫܪܐ، ܘܒܗܝܒܝ ܝܘܢ ܒܬ ܡܥܒܪܝܬܘܢ ܚܕܐ ܥܕܢܐ ܪܒܐ ܒܣܝܡܬܐ، ܘܒܕܥܪܚ ܠܐܟܐ ܟܠܢ ܙܡܪ̈ܐ ܡܢܕܪܫ ܒܬ ܙܡܪܝ. Video man، ܓܪܓ ܚܕ video ܦܝܫܐ ܢܘܒܠܬܐ ܬܡܐ ܩܕ ܦܝܫܝ ܓܪܝܫܐ، please, fireworks. Okay.